ଦେଖ, ତମକୁ ଦେଇଛି କ'ଣ? ଆଜି ଅନୁଶୀଳନ 2A କରିବା। 1 ନମ୍ବର I କ'ଣ ଦେଇଛି ନା, x square minus 4x plus 4 equal to 0 ସମୀକରଣର ମୂଳଦ୍ୱୟ ବାସ୍ତବ ଓ ଭିନ୍ନ ଅଟେ। ହେଲେ ମୂଳଦ୍ୱୟ ବାହାର କଲେ ଜାଣିବା ଯେ ଆମେ ବାସ୍ତବ କି ଭିନ୍ନ କି କ'ଣ। ଆଉ କେମିତି ଆମେ ଜାଣିବା? ଆମେ ଜାଣିଛନ୍ତି ଯେ ଆଗେ ଆମେ କ'ଣ ବାହାର କରିବା? ପ୍ରଭେଦକ d ବାହାର କରିବା। d ର ସୂତ୍ର କ'ଣ? b square minus 4ac। ତାହେଲେ b ଜାଗାରେ କେତେ ଆସିଲା? ମାଇନସ୍ 4 ସ୍କୋୟାର, ମାଇନସ୍ 4 ଇଣ୍ଟୁ a ଜାଗାରେ 1, c ଜାଗାରେ କେତେ ଆସିଲା? 4। ତାହେଲେ ମାଇନସ୍ 4 ସ୍କୋୟାର ହେଲା 16, ଆଉ ଇଏ କେତେ ହେଲା? ମାଇନସ୍ 16। ତାହେଲେ 16 16 ଗଲା, କେତେ ହେଲା? 0 ହେଇଗଲା। ତାହେଲେ ଆମେ ଦେଖିଲେ ଯେ d ମାନେ ପ୍ରଭେଦକଟା 0 ହେଇଗଲା। ତ 0 ହେଲେ ତମର କ'ଣ ହବ? ଏକ ଅଭିନ୍ନ ହବ। କିନ୍ତୁ ଯୋଉଠି ଦେଇଛି କ'ଣ ବାସ୍ତବ ଭିନ୍ନ, ତାହେଲେ ଭୁଲ ନା ଠିକ? ତାହେଲେ ଭୁଲ ତମର ଅଛି, ହେଲା। ତା ସଂଶୋଧନ କରି ତାହେଲେ କ'ଣ କରିବ ନା ଲେଖିବ ବାସ୍ତବ ଏବଂ, ଲେଖିବ ଏବଂ ଏକ ଅଭିନ୍ନ, ହେଲା। ସେମିତି ତାପରଟା ଦେଇଛି, ଡବଲ I କଣ ଦେଇଛି ନା ସମୀକରଣର ପ୍ରଭେଦକଟା 2 ଅଟେ। ୟାର ପ୍ରଭେଦକ d, d equal ତମର କେତେ ବାହାରୁଛି ନା b square ମାନେ କେତେ ହେଲା? ମାଇନସ୍ 5 ର ସ୍କୋୟାର ହେଲା କେତେ? 25। ମାଇନସ୍ 4 ଇଣ୍ଟୁ a ଜାଗାରେ 1, c ଜାଗାରେ କେତେ ଆସିଲା? 6। ତାହେଲେ ମାଇନସ୍ 5 ର ସ୍କୋୟାର 25, ଇଏ କେତେ ହେଲା? ମାଇନସ୍ 24, ସମାନ ହେଲା 1। ତାହେଲେ ଦେଖିଲେ d ଟା ହେଇଗଲା କେତେ ନା ତମର ଗ୍ରେଟର ଦ୍ୟାନ୍ ତମର କଣ ହେଇଗଲା ନା ତମର 0 ହେଇଗଲା। ଆମର ସେ କଣ କହିଛି ନା ପ୍ରଭେଦଟା 2 ଏଟା, ପ୍ରଭେଦ କେତେ ବାହାରିଲା? 1। ତାହେଲେ ଏଟା ଲେଖିବେ କଣ ନା ଭୁଲ, ପ୍ରଭେଦ କେତେ ଅଟେ ନା 1 ଅଟେ, ହେଲା। ତାହେଲେ ପ୍ରଭେଦ କେତେ ନା 1 ବାହାରିଲା। ତାପରେ ସେମିତି ଦେଇଛି, ax square plus bx minus c equal to 0 ସମୀକରଣର ମୂଳଦ୍ୱୟର ସମଷ୍ଟି c by a। ମୂଳଦ୍ୱୟର ସମଷ୍ଟି ଆମେ ଜାଣିଛନ୍ତି କଣ ନା ମାଇନସ୍ b by a, ସେ ଲେଖୁଛି c by a, ତାହେଲେ ଇଏ ବି ତାହେଲେ ଭୁଲ ଅଛି। ତାହେଲେ ଆନ୍ସର କଣ ହବ? Minus b by a। ସେମିତି ଦେଇଛି, ax square plus bx plus c equal to 0 ସମୀକରଣର ମୂଳଦ୍ୱୟର ଗୁଣଫଳ କେତେ ଦେଇଛି ନା b by a। ଆମେ ଜାଣିଛନ୍ତି ଗୁଣଫଳ କଣ ହେଲା? c by a। ତାହେଲେ ସେମିତି v ତମକୁ କଣ ଦେଇଛି ନା 1 ଓ ମାଇନସ୍ 1 ମୂଳ ବିଶିଷ୍ଟ ଦୁଇ ଘାତ ସମୀକରଣଟି x square plus 1 equal 0। ତାହେଲେ ଯଦି ସେ ଆମକୁ କହିଦେଲା ଯେ କଣ ମୂଳଦ୍ୱୟ 1 ଓ ମାଇନସ୍ 1, ତାହେଲେ ଆମେ ପାଇଗଲେ ଆଲଫା ଆଉ ବିଟା କେତେ? ତାହେଲେ ଆମେ ଜାଣିଛନ୍ତି ସମୀକରଣଟା କଣ ହବ? x square minus alpha plus beta into x plus alpha into beta equal to 0, ହେଲା। ଦେନ୍ that implies କେତେ ହେଇଯିବ? x square minus, ଏଠି ପକା 1 ଗୋଟେ ମାଇନସ୍ 1, 1 ମାଇନସ୍ 1 କେତେ ହେଇଯିବ? 0। ତାହେଲେ 0 ହେଇକିନା ଗୁଣି ହେଲେ କେତେ ହେଇଯିବ? ଇଏ ବି 0 ହେଇଯିବ। ତାହେଲେ କଣ ହେଇଯିବ? Plus alpha into beta। Alpha into beta ଗୁଣେ 1ରେ ମାଇନସ୍ 1 ଗୁଣେ କଣ ହେଇଯିବ ନା ମାଇନସ୍ 1। Then that implies x square minus 1 equal to 0 ତମର ହବ। କିନ୍ତୁ ବହିରେ କଣ ଦେଇଛି ନା x square plus 1, ଏଟା ଭୁଲ ଅଛି। ତାହେଲେ ଆନ୍ସର କେତେ ହବ? x square minus 1 ତମର ହବ। VI ରେ ସେମିତି କଣ ଦେଇଛି? x square equal to 0 ହେଲେ ସମୀକରଣର ମୂଳଦ୍ୱୟ ତମର ହଉଛି ସମାନ ନୁହନ୍ତି। ତାହେଲେ ଏଟା ଗୋଟେ ବି ଦ୍ୱିଘାତୀ ସମୀକରଣ, ଏଥିରେ 2 ଅଛି। ତ ସମୀକରଣର ଯୋଉ ରହିଲା ମୂଳଦ୍ୱୟ ସମାନ କି ନୁହଁ ଆମେ କେମିତି ଜାଣିବା? ତା d ବାହାର କରିବା। ତାହେଲେ d equal କେତେ? b square minus 4ac equal to ଆମର କେତେ ବାହାରୁଛି ଆମେ ଦେଖିବା। b ଏଠି କେତେ? ଏଠି ତ a ହେଲା 1, b ହେଲା x ର ସହଗ, x ଏଠି ନାହିଁ, ତାହେଲେ b ହେଲା କେତେ? 0। 0 ର ସ୍କୋୟାର କେତେ? 0। Minus 4 into a into c, a ଅଛି 1, c ଅଛି 0, ତାହେଲେ 0 ସହିତ ଗୁଣିଲେ 0 ହେଇଯିବ ନା ହେଇଯିବନି? ତାହେଲେ d ଟା କେତେ ବାହାରିଲା? 0। 0 ମାନେ କଣ? ଏଇ ଯୋଉ ମୂଳଦ୍ୱୟ କଣ ହେବେ? ବାସ୍ତବ ଏବଂ କଣ ନା ଏକ ଅଭିନ୍ନ ତମର ହଉଛି ହେବେ। କିନ୍ତୁ ଦେଇଛି ମୂଳଦ୍ୱୟ ସମାନ ନୁହଁ, ତ ଆମର କଣ ବାହାରୁଛି? ମୂଳଦ୍ୱୟ ସମାନ ବାହାରୁଛି। ମୂଳଦ୍ୱୟ କଣ ବାହାରିଲା? ସମାନ ବାହାରିଲା। ତ V double I କଣ ଦେଇଛି ନା 3x square minus 2x minus 1 equal to 0। ସେ ହଉଛି ସମୀକରଣର ମୂଳଦ୍ୱୟର ସମଷ୍ଟି କେତେ ନା ମାଇନସ୍ 3 ବାଇ 2। ମୂଳଦ୍ୱୟର ସମଷ୍ଟି ହେଲା ମାଇନସ୍ b by a। Minus b ହେଲା କେତେ? ମାଇନସ୍ ମାଇନସ୍ 2 ଏଠି ଲେଖା ହେଇଛି। ମାଇନସ୍ ଏ ମାଇନସ୍, b ଜାଗାରେ କେତେ ପଡ଼ିଲା? ମାଇନସ୍ 2, ଯୋଉଟା a ଜାଗାରେ ଦେଲା 3। ତାହେଲେ ସମାନ କେତେ ହେଇଯିବ ନା ମାଇନସ୍ ପ୍ଲସ୍ 2 ବାଇ 3 ହେଇଯିବ ନା ହେଇଯିବନି? ମାନେ କେତେ ହେଇଯିବ? ପ୍ଲସ୍ 2 ବାଇ 3 ହେଇଯିବ। କିନ୍ତୁ ସିଏ ଆମକୁ କଣ ଦେଇଥିଲା? ମାଇନସ୍ 3 ବାଇ 2। ତାହେଲେ ଏଟା ଭୁଲ ଥିଲା ନା ଭୁଲ ନଥିଲା? ଏଟା ଭୁଲ ତମର ଥିଲା। ସେମିତି ଆସିଲେ କଣ V triple I, 3x square minus 2x minus 1 equal 0 ଦେଇଛି। ସମୀକରଣର ମୂଳ ଦ୍ୱୟର ଗୁଣଫଳ ତମକୁ କହୁଛି, 1/3 ବୋଲି। ତାହେଲେ ଇଏ ବି ଭୁଲ ଅଛି ନା। କେମିତି? ସମୀକରଣ ମୂଳ ଦ୍ୱାରା ସୂତ୍ର ହେଲା C by A, C ଜାଗାରେ ହେଲା -1, A ଜାଗାରେ କେତେ ହେଲା? 3। ତାହେଲେ -1/3 ତମର ହଉଛି। କିନ୍ତୁ ସିଏ କହୁଛି 1/3। ତାହେଲେ ଭୁଲ ଅଛି ନା ଠିକ ଅଛି? ତାହେଲେ ଭୁଲ ତମର ଅଛି। ତାହେଲେ ବର୍ତ୍ତମାନ ଆମେ 2 ନମ୍ବର ଦେଖିବା। 2 ନମ୍ବରରେ କଣ ଦେଇଛି? ଗୋଟେ ସମୀକରଣର ମୂଳ ଯଦି 3 ଓ -5 ହୁଏ, ତାହେଲେ ସମୀକରଣଟା ତାହେଲେ କେତେ ହବ? ଆମେ ଜାଣିଛନ୍ତି ସମୀକରଣ କେମିତି ଲେଖାଯାଏ ନା x square minus alpha plus beta into x plus alpha beta equal to 0। ତାହେଲେ x square, x square ରହିଲା, minus alpha plus beta, alpha plus beta କେତେ ଦେଇଛି? 3 ଆଉ ଗୋଟେ -5, 3ରେ -5 -2। ତାହେଲେ ଇଏ ମାଇନସ୍ ସହିତ ସେ ମାଇନସ୍ କଣ ପ୍ଲସ୍ 2 ହେଇଯିବ, ଆଉ x କୁ x ରହିଗଲା। ପ୍ଲସ୍ ଆଲଫା ଇଣ୍ଟୁ ବିଟା, ଆଲଫାରେ ବିଟା ଗୁଣେ ତ 3 ମାଇନସ୍ ହେଇଗଲା -15 ଇକ୍ୱାଲ ଟୁ 0। ତାହେଲେ ସମୀକରଣ ପାଇଯିବ ନା ପାଇଯିବନି? ଡବଲ ରେ ସେମିତି ଦେଇଛି, ଗୋଟେ ସମୀକରଣ ଦେଇଛି mx minus 2x plus 2m minus 1 equal to 0। ମୂଳ ଦ୍ୱୟର ଗୁଣଫଳ 3 ହେଲେ m ର ମାନ ନିର୍ଣ୍ଣୟ କର। ତାହେଲେ ମୂଳ ଦ୍ୱୟର ଗୁଣଫଳ ତ ମୁଁ ଦେଇ ଦେଇଛି, କେମିତି ତାହେଲେ କରିବ? ଆମେ ଜାଣିଛନ୍ତି ମୂଳ ଦ୍ୱୟର ଗୁଣଫଳ କଣ? ଆଲଫା ଇଣ୍ଟୁ ବିଟା ଇକ୍ୱାଲ ଟୁ କେତେ? C by A। ଆଲଫା ଆଉ ବିଟା ଆମର ଯୋଉ ରହିଲା, ସେ ଦିଟା ଗୁଣଫଳ ଆମକୁ ଦେଇ ଦେଇଛି କେତେ ନା ତାର 3। ଏଣେ C ଆମକୁ କେତେ ହେଲା? 2m minus 1 divide A ଜାଗାରେ ଆମେ କେତେ ଦେଇଛି? m। ତ ବର୍ତ୍ତମାନ ଲେଖାର m ଯଦି ଏପଟକୁ ପଳେଇ ଆସିଲେ ତାହେଲେ କେତେ ହେଇଯିବ? 3m equal to 2m minus 1। 3m ଏପଟେ ଆସିଲେ 2m ଫେଡ଼ିଲେ କେତେ ହେଇଯିବ? m equal to minus 1। କେତେ ବାହାରିଲା? ମାଇନସ୍ 1 ତମର ହେଇଗଲା। ସେମିତି ଟ୍ରିପଲ ଲେଖାର କଣ ଦେଇଛି? x square minus px plus 2 equal to 0। ଯଦି ଗୋଟେ ମୂଳ 2 ହେଲା, ତାହେଲେ p ର ମୂଲ୍ୟ ତମକୁ ପଚାରିଛି। ତାହେଲେ ଗୋଟେ ମୂଳ ଯଦି 2, ତାହେଲେ ଏଇ x ଜାଗାରେ ଦିଟା ମୂଲ୍ୟ ତମର ବାହାରେ, ଗୋଟେ ମୂଳ ଦେଇଛି ଆଉ ଗୋଟେ ଦେଇନି। ତାହେଲେ ଏখানে ସେଇ ମୂଳରେ ଏଇ 2 ର ମୂଲ୍ୟ ଯଦି ପକେଇଦେମି, ତାହେଲେ ମୁଁ ପାଇଯିମି p ର ମୂଲ୍ୟ କେତେ। ତାହେଲେ ଏখানে ମୂଳ ଜାଗାରେ ପର୍ଯ୍ୟନ୍ତ ଏଠି 2 ପାଇନି, 2 ର ସ୍କୋୟାର 4, ମାଇନସ୍ କେତେ ହେଇଯିବ? p ରେ 2 ନା minus 2p plus 2 equal to 0। ତାହେଲେ କେତେ ହେଇଗଲା ନା 2 ର ସ୍କୋୟାର ମାଇନସ୍ p ଗୁଣନ 2 ମିଶାନ 2 ଇକ୍ୱାଲ ଟୁ ହେଲା କେତେ? 0। ତ ବର୍ତ୍ତମାନ ଇଏ ହେଲା 4, ହେଲେ କେତେ? Minus 2p plus 2 equal to 0। ତାହେଲେ ମାଇନସ୍ 2p ଯଦି ମୁଁ ଆରପଟେ ନେଇଯିବି, ତାହେଲେ କଣ ହେଇଯିବ? Plus 2p। ଇଏ 4 2 କେତେ ହେଇଯିବ? 6। ତାହେଲେ 2ରେ କାଟିଲେ କେତେ ହେଇଯିବ? 3। ତାହେଲେ p equal to କେତେ ବାହାରିଲା? 3। ତାହେଲେ ବର୍ତ୍ତମାନ ଟ୍ରିପଲ I ସଇଲା। ଏଠି ସେମିତି ଦେଇଛି ନା 4x square minus 2x plus c equal to 0, ମୂଳ ଯଦି 1 ଓ ଅଭିନ୍ନ ହେଲା, ତାହେଲେ ପୁଣି ଦେଇଛି 1 ଓ ଅଭିନ୍ନ, ତାହେଲେ କେତେବେଳେ ହବ? ଯେତେବେଳେ d equal to 0 ହବ। ତାହେଲେ ଆମେ d equal to ଯେତେବେଳେ 0 ହବ, ସେତେବେଳେ ମୂଳ ତ 1 ଓ ଅଭିନ୍ନ ହବ। ତାହେଲେ d ସମାନ କଣ ହେଲା? b square minus 4ac equal to 0। ତାହେଲେ b ଜାଗାରେ ଆମେ କେତେ ପକେଇବା ନା ମାଇନସ୍ 2 ର ହୋଲ ସ୍କୋୟାର ମାଇନସ୍ 4 ଇଣ୍ଟୁ a ଜାଗାରେ ହେଲା 4, c ଜାଗାରେ କେତେ ଆସିଲା ନା ସେଇ ତମର c। ତାହେଲେ ମାଇନସ୍ 2 ର ସ୍କୋୟାର ହେଲା 4, ଇଏ ହେଲା କେତେ? ମାଇନସ୍ 16c equal to 0। ତାହେଲେ ବର୍ତ୍ତମାନ ଲେଖିର ମାଇନସ୍ 16c ଟା ଆର ପଟକୁ ମାନେ କଣ ହେଇଯିବ? ପ୍ଲସ୍ 16c। 4 ୟା କାଟିଲେ କେତେ ହବ? 4 ହେଇଯିବ। ସେ ସେଟା ଏପଟକୁ ଆସିଲେ କଣ ହେଇଯିବ? 1/4 ହେଇଯିବ। ତାହେଲେ c equal କେତେ ହେଲା? 1/4। ବୁଝି ହଉଛି ନା? ମାଇନସ୍ 16 ଟା ଆର ପଟକୁ ନେଲେ ପ୍ଲସ୍, ତାହେଲେ ତ ତମେ 4 ଟା ବି ଆର ପଟକୁ ନେଇ ଯାଇପାରିବ, ମାଇନସ୍ 4 ହବ। ତାପରେ c equal to, ବୁଝୁଛ ନା? ଏମିତି ବି କରିପାରିବ ନା 4 ମାଇନସ୍ 16c ଟା ଆର ପଟକୁ ଗଲେ କେତେ ହେଲା ନା ପ୍ଲସ୍ 16c। That implies ତମର କଣ ହେଇଯିବ ନା ଯଦି ମୁଁ c ଯେତେବେଳେ ମୁଁ ବାହାର କରିବି, ତାହେଲେ କଣ ହେଇଯିବ? ଇଏ 4, 16 ଟା ତମର ଏପଟକୁ ତମର ପଳେଇ ଆସିଲା। କଟିଲେ କେତେ ହେଲା ନା 1/4 ତମର ହେଇଗଲା। ହେଲା, ସେମିତି ଦେଖ, v ରେ ଦେଇଛି, ସମୀକରଣଟା ଦେଇ ଦେଇଛି, କହୁଛି ଗୋଟେ ମୂଳ ମାଇନସ୍ 2, ତାହେଲେ ଏଇଟା ମାଇନସ୍ 2 ପକେଇବେ ନା ପକେଇବେ ନା x ଜାଗାରେ? ପୁରା ଏଇଟା ଡିଟୋ ଯେମିତି ସେଇଭଳିଆ। ତାହେଲେ ମାଇନସ୍ 2 ର ସ୍କୋୟାର କେତେ ହେଲା? 4। 4 ପଞ୍ଚା କେତେ ହେଲା? 20। ଇଏ ହେଲା କେତେ? 2 ଗୁଣନ ମାଇନସ୍ 2 ସମାନ ମାଇନସ୍ 4। 20 ମାଇନସ୍ 4 ସମାନ 16। 16 ପ୍ଲସ୍ k equal to 0। ମାନେ 16 ଟା ଆର ପଟକୁ ପଳେଇଲେ କଣ ହେଇଯିବ? k equal to minus 16। ହେଲା, ଏଠି ଆଉ ଗୋଟେ ସମୀକରଣ ଦେଇଛି, କହୁଛି ଗୋଟେ ମୂଳ 3, ତାହେଲେ 3 ପକେଇଦବା। 3 ସ୍କୋୟାର 9, 9 6 ଇଏ କେତେ ହେଇଗଲା? 15। ଇଏ ଏଠି 3 ପକେଇବି, ମାଇନସ୍ 3k, ତାହେଲେ 15 ମାଇନସ୍ 3k equal to 0। Minus 3k ଟା ଆର ପଟକୁ ପଳେଇଲେ କଣ ହେଇଯିବ? ତାହେଲେ କେତେ ହେଲା? 15 ଇକ୍ୱାଲ ଟୁ ମାଇନସ୍ 3k। 3 ହେଲା 5, ଏ ମାଇନସ୍ ଟା ଏପଟକୁ ପଳେଇ ଆସିଲେ କଣ ହେଇଯିବ? k equal to minus 5 ହେଇଯିବ। ବୁଝିପାରୁଛ ନା ସମସ୍ତେ? ଖାଲି ଏ ହିସାବରେ ଖାଲି ମୂଲ୍ୟ ଖାଲି ପକେଇବ। ଏଠି ସେମିତି ଦେଇଛି ଗୋଟେ ସମୀକରଣ, କହିଛି ମୂଳଦ୍ୱୟ ବାସ୍ତବ ଓ ସମାନ। ସମାନ କେତେବେଳେ ହବ? ଯେତେବେଳେ d equal to 0। ତାହେଲେ b square minus 4ac equal to 0 ଆମେ ପକେଇବା। b square ମାନେ କଣ ହେଲା? k square minus 4 into a ଜାଗାରେ ହେଲା 2, c ଜାଗାରେ ହେଲା କେତେ ନା 3। ତାହେଲେ 2 ତିରି କେତେ ହେଲା? 6। ତାହେଲେ 4 ଗୁଣନ 6 ଇକ୍ୱାଲ ଟୁ କେତେ ହେଇଯିବ ନା ତମର 0। ତାହେଲେ k square equal କେତେ ହେଇଯିବ? 424 ମାଇନସ୍ 4 ଗୁଣ 6 ମାଇନସ୍ 24, ଆର ପଟେ ଗୋଟେ କଣ ହେଇଯିବ? ପ୍ଲସ୍ 24। That implies k equal କେତେ ହେଇଯିବ? 24 ର ରୁଟ୍ ଓଭର, ତାହେଲେ ମୁଁ ଲେଖିପାରିବି କଣ ନା 2 ରୁଟ୍ 6। ନା କେମିତି? ନା 24 ଟା ମୁଁ ଲେଖିପାରିବି 4 ଗୁଣନ 6, 4 ରୁଟ୍ ରହିଲା କେତେ ହେଲା ନା 2, ଆଉ 6 ରୁଟ୍ ରହିଲା ସେଇ ରୁଟ୍ 6 ତ ହେଇଗଲା ତ ରହିବ। ବୁଝିଲା ନା? ତାହେଲେ ବର୍ତ୍ତମାନ ଦେଖ, 3 ନମ୍ବର ଆମେ ଦେଖିବା। 3 ନମ୍ବରରେ ଫାଷ୍ଟ କଣ ଦେଇଛି? ଏଥିମଧ୍ୟରୁ କେଉଁଟି ଦ୍ୱିଘାତୀ ସମୀକରଣ ବୋଲିକା ତମକୁ ଦେଇଛି। ହେଲା, ତାହେଲେ ଦେଖ, ପ୍ରଥମେ ତ ମତେ ଦେଖା ହଉଛି ଯେ ଅଜ୍ଞାତ ରାଶି x, ତାର ଘାତ ହେଲା 2, ସର୍ବାଧିକ ଘାତ, ତେଣୁକରି ଏଇଟା କଣ ହବ? ଦ୍ୱିଘାତୀ ସମୀକରଣ। କିନ୍ତୁ ଏରାକ ବି ଆମକୁ ଦେଖା ହଉଛି ସେଇଭଳିଆ, କିନ୍ତୁ ଏରାକ ଦ୍ୱିଘାତୀ ସମୀକରଣ ନୁହଁ। ନା କାହିଁକି? ତମେ ସବୁବେଳେ ଦେଖିବ ଏ ତଳେ ମାନେ ହରରେ କେବେ ବି ହେଲେ ଯେମିତି ଗଲା କଣ ନା ତମର ନଥିବ ତମର ଅଜ୍ଞାତ ରାଶି, ବୁଝିପାରୁଛ ନା? କେବେ ବି ରଖିବନି। ଯୋଉ ସମୀକରଣ ତ ତାକୁ ଉପରକୁ ସବୁବେଳେ ପାଇଁ ନବା ପାଇଁ ଚେଷ୍ଟା କରିବ। ଏଟା ଯଦି ମୁଁ କରିବି ତାହେଲେ କଣ ହବ? ମୁଁ ଗୋଟେ କରିଦଉଛି, x square plus ଯୋଉ 1 ବାଇ x square equal ଯୋଉ 3 ଦେଇଛି, ଆଗ ଯଦି ଲସାଗୁ ନେମି, ତାହେଲେ ନେଲେ x square, ଏଠି ତଳେ 1ରେ x square ଗୁଣ, ଏଠି ବି x square ଗୁଣନ ହବ, ତାହେଲେ କଣ ହେଇଛି? X to the power 4 plus 1 equal to ହେଲା କେତେ? 3। ମୁଁ ତାହେଲେ ଇଏ x to the power 4 plus 1, ଏଇଟା ହରଣଟା ଆର ପଟେ କଣ ହବ? ଗୁଣନ ହେଇଯିବ, ହେଲା 3x square. ମୁଁ ବାଁ ପଟରୁ ସବୁରା ନେଇ ଆସିବି, x to the power 4 minus 3x square plus 1 equal 0। ତାହେଲେ କେତେ ଘାତି ସମୀକରଣ ହେଇଗଲାଣି? ଚାରି ଘାତି। ତେଣୁ ଇଏ ଦୁଇ ଘାତି ସମୀକରଣ ନୁହଁ, ଚାରି ଘାତି ସମୀକରଣ ହେଇଯିବ। ମାନେ ଅଜ୍ଞାତ ରାଶି ହେଲା x, ତାର ସର୍ବାଧିକ ଘାତ ହେଲା କେତେ? 4। ସେ ଲେଖାରେ ଅପସନ C ହବନି, କାହିଁକି ଏଠି ତଳେ ଅଛି x। ଯଦି ଆମେ ଲସାଗୁ ନବା, ତାହେଲେ ଏଠି x ରେ x ଗୁଣି କଣ x square plus 3 ହେଇଯିବ। ଏଇ ତଳ x ଟା ଆର ପଟେ ଗୁଣି ହେଇଯିବ, x cube ହେଇଯିବ। ସେଟା 3 ହେଇଗଲା ନା ହେଇଗଲାନି? ହେଇଯାଉଛି। ଏଠି ସେମିତି ଲକ୍ଷ୍ୟ କର, x ରେ x ଗୁଣିଲେ x square minus ଏଠି 1x ଗୁଣିଲେ x, x square minus x ହେଇଯିବ। ପୁନରେ ସେଇ x square ଯେତେବେଳେ ଏଇଠି ଗୁଣନ ହବ, x square x ଗୁଣିଲେ x cube ହେଇଯିବ ନା ହେଇଯିବନି? ତାହେଲେ ତିନି ଘାତି ସମୀକରଣ ଦ୍ୱାରା ହେଇଯିବ। ତେଣୁକରି ତାହେଲେ କଣ ହେଲା? ତାହେଲେ କୋଉଟା ତାହେଲେ ଏଠି ଦୁଇ ଘାତି ସମୀକରଣ? X square minus x minus 12 equal to 0। ସେ ଲେଖା ଡବଲ I ରେ କଣ ଦେଇଛି? ଏଠି ଗୋଟେ ସମୀକରଣ ଦେଇଛି, ପଛେ ମୂଳ ଦ୍ୱାରା ସ୍ୱରୂପ। ସ୍ୱରୂପ ଜାଣିବା ପାଇଁ ହେଲେ ଆମେ କଣ ବାହାର କରିବାକୁ ପଡିବ? ପ୍ରଭେଦକ ବା କ୍ୟାପିଟାଲ D ବାହାର କରିବାକୁ ପଡିବ, ଯୋଉଟା ହେଲା କଣ? B square minus 4AC। ଏଠି A ହେଲା 7, B ହେଲା -9, C ହେଲା କେତେ? ହେଲା 2। ତେଣୁ ଡାଇରେକ୍ଟ ବାହାର କରିବାକୁ ଚେଷ୍ଟା କରିବା। B square ହେଲା କେତେ? -9 ର ସ୍କୋୟାର ହେଲା 81, ମାଇନସ୍ 4AC, 4 7 28, 2 କେତେ ହେଲା? 56। ତାହେଲେ ମାଇନସ୍ 56 ସମାନ କେତେ ହେଇଯିବ ନା 25। ବୁଝିଲ ନା? ତାହେଲେ ଯଦି 25 ହେଲା, ଆମେ ଦେଖିଲେ ତାହେଲେ କଣ ହେଲା? D ଟା ଗ୍ରେଟର ଦେନ୍ କଣ ହେଇଗଲା ନା 0। 0 ଠୁ ଯଦି ବଡ ହେଲା, ତାହେଲେ କଣ ହବ? ମୂଳଦ୍ୱୟ ବାସ୍ତବ ତମର ହବ ଏବଂ କଣ ହବ? ଭିନ୍ନ ହବ। ପୁଣି ଲକ୍ଷ୍ୟ କର, 25 ଟା ପୁଣି କଣ ହଉଛି ନା ଗୋଟେ ବର୍ଗ ସଂଖ୍ୟା ହଉଛି, ପୂର୍ଣ୍ଣ ବର୍ଗ ସଂଖ୍ୟା। ତାହେଲେ କଣ ହେଇଯିବ? ମୂଳଦ୍ୱୟ ତାହେଲେ କଣ ହବ ନା ପରିମେୟ ହେବେ। ତାହେଲେ ମୂଳଦ୍ୱୟ ତାହେଲେ କଣ ହେବେ? ପରିମେୟ ହେବେ ଓ କଣ ହେବେ? ଭିନ୍ନ ହେବେ। ବୁଝିଛି ନା? କାରଣ ଅପରିମେୟ ହବନି, 25 ରୁଟ ର 5 ହେଇଯିବ ନା, ତେଣୁକରି କଣ ମୂଳଦ୍ୱୟ ପରିମେୟ ହବ ଏବଂ ଭିନ୍ନ ତମର ହବ। ସେମିତି ଲେଖାର ଟ୍ରିପଲ ଦେଇଛି କଣ? ମୂଳଦ୍ୱୟ -6 ଓ 8, ତାହେଲେ ସମୀକରଣଟା କେତେ? ଯଦି ମୂଳଦ୍ୱୟ ଦେଇଦେଇଛି, ଆମେ ଜାଣିଛନ୍ତି ସମୀକରଣ x square minus ମୂଳଦ୍ୱୟର ଗୁଣଫଳ ନା ଯୋଗଫଳ, ଯୋଗଫଳ କେତେ? -6 ପ୍ଲସ 8 ସମାନ କେତେ ହେଲା? 2, 2x। ଆଉ ମୂଳଦ୍ୱୟର ଗୁଣଫଳ କେତେ? -6 ର 8 ଗୁଣ କେତେ ହେଇଯିବ ନା -48 ଇକ୍ୱାଲ ଟୁ 0। ଏତିକି ହବ ନା ହବନି? କିନ୍ତୁ ସିଏ କଣ କହୁଛି ନା ସମୀକରଣଟା ତମକୁ ଆରମିତି ଦେଇ ଦେଇଛି ଯେ କଣ କରିକି ନା ଆଉ ଟିକେ ତାକୁ ସିମ୍ପ୍ଲିଫାଏ କରିବ ଯେ କଣ ହେଇଯିବ ନା ତାକୁ ଏମିତି ଲେଖ ନା, ତାହେଲେ କଣ ହେଇଯିବ? x square minus -6 plus 8 into x ହେଲା -6 ରେ 8 ଗୁଣା -48 ସମାନ 0। ଏତିକି ତ ମୁଁ ଦେଇଛି। ବର୍ତ୍ତମାନ ଲକ୍ଷ୍ୟ କର ନା x square, ଇଏ ମାଇନସ୍ ମାଇନସ୍ କେତେ ହେଇଯିବ? ପ୍ଲସ୍ 6x ସାଙ୍ଗରେ 6x, ଇଏ ମାଇନସ୍ ପ୍ଲସ୍ x କେତେ ହେଲା? ମାଇନସ୍ 8x minus 48 ସମାନ 0। That imply ତାହେଲେ x common ନେଇ ଆସିକି କେତେ ରହିବ? x plus 6, ଇଏ ମାଇନସ୍ 8 କମନ୍ ନେଇ ଆସିଲେ ଆଉ ରହିବ x plus 6 equal to 0। That imply ଯଦି x plus 6 common ନେଇ ଆସିବା, ଆଉ କେତେ ରହିବ? x minus 8 equal to 0। ବୁଝିଲା ନା? ମୁଁ ଡାଇରେକ୍ଟ ସେ ରୂପରେ ଦେଇନି ଯେ x square minus 2x minus 48 0 ଅପସନରେ, ସେଥିପାଇଁ ଆମେ ଏମିତି କଲେ, ନହେଲେ ଆମେ ସେଟା ବି ଠିକ। ଅପସନରେ ଯାହା ଦେଇଥିବ ସେଇ ଅନୁଯାୟୀ ଆମକୁ କଣ କରିବାକୁ ପଡିବ ନା କରିବାକୁ ତମର ପଡିବ। ସେମିତି ବର୍ତ୍ତମାନ ତାପରେ ଆମେ ଦେଖିବା, ଗୋଟେ ସମୀକରଣ ଦେଇଛି, ଅଛି ଆଲଫା ଆଉ ବିଟା କେତେ? ମାନେ ଆଲଫା ଇଣ୍ଟୁ ବିଟା ସହିତ C Bai A. ତାହେଲେ ଏଠି ତମର C କେତେ, A କେତେ? C ହେଲା -5, A ହେଲା କେତେ? 3। ତାହେଲେ -5 ବିଭକ୍ତକ 3। ଏଥିରେ ସେମିତି ହେଇଛି, ଆଲଫା ପ୍ଲସ ବିଟା, ଓ ସରି, ହଁ, ଆଲଫା ପ୍ଲସ ବିଟା ହେଲେ ମାଇନସ b Bai a, ତାହେଲେ minus of -2 divided by କେତେ ହେଲା ନା ତାର a ହେଲା 4। ତାହେଲେ କେତେ ହେଇଯିବ ନା alpha plus beta equal to 2/4, କଟି ଯାଇକିନା କେତେ ହେଇଯିବ? 1/2 ହବ। ବୁଝିଲା? ସେମିତି ଲେଖାର ଏଇଟା ଗୋଟେ ସମୀକରଣ ଦେଇଛି, 1 ବାଇ ଆଲଫା ପ୍ଲସ 1 ବାଇ ବିଟା ପଚାରିଛି। ତାହେଲେ କିଛି ନାହିଁ, ଡିଟୋ ସେଇଆ। ତାହେଲେ ଲକ୍ଷ୍ୟ କର, ଏଇ ଆଲଫା ବିଟା ଲସାଗୁ କେତେ ହେଇଯିବ? Alpha into beta. ଏଠି ଯଦି ବିଟା, ତାହେଲେ ଉପରେ ବିଟା ଗୁଣନ ହବ। ଏଠି ଯଦି ଆଲଫା ଗୁଣନ, ଏଥିରେ ଏଠି ବି ଆଲଫା ଗୁଣନ ହବ। ବିଟା ପ୍ଲସ ଆଲଫା ଯାହା, ଆଲଫା ପ୍ଲସ ବିଟା ସେଇଆ ନା ସେଇଆ ନୁହଁ? ମାନେ ଯୋଗ ପ୍ରକ୍ରିୟା, ମାନେ ତମର କ୍ରମ ବିନିମୟ ନିୟମ ପାଳନ ତମର କରେ। ଲେଖ, ଆଲଫା ପ୍ଲସ ବିଟା କଲେ ତ ମାଇନସ b Bai a, ତାହେଲେ ମାଇନସ b ହେଲା 3, ଏଠି a ହେଲା କେତେ ନା ବିଭକ୍ତ 4, ମାଇନସ 3/4। ଡିଭାଇଡେଡ୍ ବାଇ ଆଲଫା ଇଣ୍ଟୁ ବିଟା ହେଲା c Bai a, ମାନେ 7 ବିଭକ୍ତକ 4। ଯୋଉ ହରଣ 7 4 ଯଦି ଗୁଣନ କରିଦେବି, ତାହେଲେ କେତେ ହେଇଯିବ? 4 ବିଭକ୍ତକ 7। ତାହେଲେ 4 4 କଟିଗଲା, ହେଲା କେତେ? ମାଇନସ 3 ବିଭକ୍ତକ 7। ସେମିତି ଲେଖର V double I ଦେଇଛି, ଯୋଗଫଳ ଦେଇ ଦେଇଛି ମୂଳ ଦ୍ୱାର, ଗୁଣଫଳ ତମକୁ ଦେଇଛି 5/2, ତାହେଲେ ସମୀକରଣ ପଚାରିଛି। ଆମେ ଜାଣିଛନ୍ତି ନା ସେମିତି x square minus ମୂଳ ଦ୍ୱାର ହେଲା କଣ ଯୋଗଫଳ ସମାନ 4x plus ହେଲା କଣ ମୂଳ ଦ୍ୱାର ଗୁଣଫଳ 5/2 ଇକ୍ୱାଲ ଟୁ 0। ସେ କଣ କରୁଛି ନା ଅପସନରେ ଏଇଭଳିଆ ତମର ଭଗ୍ନାଂଶ ଭଳିଆ କରିନି, ତ ତାହେଲେ ଆମେ କଣ କରିବା ନା କଣ କରିବା? ଲସାଗୁ ନବା। That implies ତାହେଲେ କଣ ହେଲା ନା ଏଇ ସବୁରେ ଲସାଗୁ 2 ହେଲା, ତାହେଲେ ଏଥିରେ ଗୁଣନ ହେଇକିନା କଣ ହେଇଯିବ? 2x square. ଏଠି ତଳେ 1ରେ 2 ଗୁଣ, ଉପରେ 2 ଗୁଣ, ମାଇନସ 8x plus 5 equal to 0। ଦୁଇଟା ଏପଟରେ କଣ ହେଇଯିବ? ଗୁଣିଆ 0 ହେଇଯିବ। ତାହେଲେ ହେଲା 2x square minus 8x plus 5 equal to 0। ତାହେଲେ ହେଇଗଲା ନା ହେଇଗଲାନି?